မဲ့ယိုကခေ့ꩻဗာႏ ကရီခါခွေတွမ်ႏနာꩻ ဝင်ꩻကတိတ်ညါ တစူသက်လိုꩻယို နီခမ်းစၢ် ဖေႏမဲ့ဖေႏနာꩻ ပအိုဝ်ႏဖုံႏတအွိုင်ႏတအာ ခမ်းကူခမ်းနာꩻ ဟဝ်ကုဲင်ခရာႏ သေထွာလိုꩻတဝ်း ခမ်းသားခွေတွမ်ႏနာꩻ။ ကားကအဝ်ႏ မင်္ဂလာဒျာႏသွူဩ။ နေင်ႏ 1386 ဗာႏ ဒဲန်ရုတ်လာလောင်း 12 နီꩻ၊ ခရစ်နေင်ႏ 2024 ဇွန်လာ 3 နီꩻ မွူးနီꩻတနင်္လာ မွူးဟာခိုညိုင်ခွါရီဝေခိန်ႏ အဝ်ႏနီသွဉ်းသီး ခမ်းသားငဝ်း သီးသင်သတင်ꩻတလီလောင်း ခရရန်ကို အီႏဒေါ့ꩻနယ်လွေꩻဖေႏယင်း နီသွဉ်းသီးကလꩻလွဉ်ဒါႏ ပအိုဝ်ႏဒေသကို သတင်ꩻတွမ်ႏ ခမ်းကိုခမ်းထန်ႏသတင်ꩻဖုံႏနဝ်ꩻသွူ။ နီသွဉ်းသီးကအီႏဒေါ့ꩻနယ်ဒါႏ သတင်ꩻဖုံႏနဝ်ꩻ လွယ်ဝိုတုတ်ဒုံကို တီဖိုးသားတဖြာꩻ ယမ်းဗာႏဗုံးတဲင် ခင်ထဲထိုတပင်သတင်ꩻ၊ မိဉ်ႏကတမ်ဒါႏ ခမ်းစာသားယဟန်ယို အီႏထူရေꩻတဲ့ စဲ့ꩻမန်းထေပြန်လွေꩻလိတ်သတင်ꩻ၊ တပတ်အကို ထုဲင်ꩻဖဲ့ꩻဆွမ်ꩻလꩻလွေꩻ မန်းခမ်းသား 800 လွိုသတင်ꩻတွမ်ႏ သꩻဝင်ႏစာꩻခရာႏ သတင်ꩻအလင်ဖုံႏထွူ အီႏခြုဲင်းနယ်လွေꩻဖေႏပါယင်း စဲ့ꩻပွယ်ꩻအမော့အကျိုး 5 ရွဉ်ဖြုဲင်နဝ်ꩻသွူ။ ဗန်းဖေႏနာꩻ ဗန်းဖေႏမဲ့မီဒီယာ ယမ်းထိုတသင်ဗာႏ ပအိုဝ်ႏခွိုꩻနီနာꩻအတာႏ ဗန်းဖေႏမဲ့ ဗန်းဖေႏနာꩻ နီတာႏ ဗန်းဖေႏနာꩻ ဗန်းဖေႏမဲ့မီဒီယာ ယမ်းထိုတက်ဗာႏ ပအိုဝ်ႏဖွာနီနာꩻအတာႏ။ လွယ်ဝိုတုတ်ဒုံကို တီဖိုးသားတဖြာꩻ ယမ်းဗာႏဗုံးတဲင် ခင်ထဲထိုတပင်သတင်ꩻ။ လွယ်ဝိုတုတ်ဒုံကို တီဖိုးသားတဖြာꩻ ယမ်းဗာႏဗုံးတဲင် ခင်ထဲထိုတပင်ထွူ လꩻလွေꩻထာꩻဆာတန်အကျောင်ꩻ သေထွာဗာႏ ဒေသခံသားထျꩻနဝ်ꩻသွူ။ ဖြဝ်ꩻခမ်းနယ်ႏအခဝ်နဝ် ဟိုပုံးဝေင်ꩻနယ်ႏ လွယ်ဝိုတုတ်ဒုံကို ကအဝ်ႏဒါႏ သက်လꩻ 49 အရွယ် ခွန်ငယ်နဝ်ꩻ မဟာနီꩻမွူးရဝ်ႏခို ယမ်းဗာႏဗုံးတဲင် လꩻလွေꩻထာꩻဆာတန်အကျောင်ꩻ သေထွာဗာႏနဝ်ꩻသွူ။ အဝ်ႏတောင်ႏကီꩻစစ်သံထွန်းတသီႏယုံႏထွူ လွယ်လွေꩻလဲဉ်း အောင်ပန်းဝေင်ꩻတသီႏယုံႏ လꩻလွေꩻထာꩻဆာတန်တဲ့ ဒေသခံသားတဖြာꩻနဝ်ꩻ ဒေါ့ꩻနယ်ခမ်းသားငဝ်းကိုနဝ်ꩻသွူ။ ခွန်ငယ်နဝ်ꩻ တီအန်ဖိုးတဲင် ယယတ်ခဲခဲ အဝ်ႏဖြေႏသျင်ႏဗာႏ နာဟွိုန်စူသားအုံအဝ်ႏအန်ဝါရီအတာႏ သေထွာဗာႏနဝ်ꩻသွူ။ ထဲင်းယင်း ဒေသခံသားတဖြာꩻနဝ်ꩻတဲ့ ပဖြားနဝ်ꩻတဖြာꩻနဝ်ꩻ ယမ်းဗာႏဗုံးထွူ အရိုꩻဖေႏ စဲ့ꩻသားဖုံႏ ခꩻသီခန်းဝေꩻ မိဉ်ႏအုံဒွုန်လိုꩻခမ်း ထွာနုဲင်းမုဲင်နယ်တဲင် ဝေꩻနာဟွိုန်စူလမ်းကိုနဝ်ꩻ အယတ်အခဲအဝ်ႏအာငါတဲ့ ဒေါ့ꩻနုဲင်းနဝ်ꩻသွူ။ ခွန်ငယ်ကယမ်းဗာႏဗုံးနဝ်ꩻ ထွာလွေꩻမတ်လအတွင်ꩻ ကယမ်းဗာႏဒါႏဖိုတဖြာꩻတွန် ခင်ႏလမ်းတထွိုင်းချင်ကိုအကျောင်ꩻ သေထွာဗာႏနဝ်ꩻသွူ။ လွယ်ဝိုတုတ်ဒုံကိုနဝ်ꩻ ဗာႏတွိုႏဟန်ႏနီခိန်ႏ စဲ့ꩻကောင်စီတပ်သားဖုံႏ အဝ်ႏအုံထူႏလွေꩻ ခင်ႏလမ်းအကျောင်ꩻ သေထွာဗာႏနဝ်ꩻသွူ။ ထဲင်းယင်း သတင်ꩻတပုဒ်နဝ်ꩻ ပအိုဝ်ႏစွိုးခွိုꩻလွတ်ထန်ႏရေꩻတပ်မတော် PNLA တွမ်ႏ စဲ့ꩻကောင်စီအခါႏ တလာအတွင်ꩻ တွိုက်ပွယ်ꩻထွာလွေꩻ 24 လဲင်ႏသတင်ꩻ။ ပအိုဝ်ႏဒေသကို တလာအတွင်ꩻ ပအိုဝ်ႏစွိုးခွိုꩻလွတ်ထန်ႏရေꩻတပ်မတော် PNLA တွမ်ႏ စဲ့ꩻကောင်စီအခါႏ တွိုက်ပွယ်ꩻထွာလွေꩻ 24 လဲင်ႏအကျောင်ꩻ PNLA နဝ်ꩻ ထေပြန်လွေꩻခါꩻနုဲင်းနဝ်ꩻသွူ။ ဖြဝ်ꩻခမ်းနယ်ႏအခဝ်နဝ် ပအိုဝ်ႏဒေသတွိုက်ပွယ်ꩻအကို စဲ့ꩻကောင်စီတွမ်ႏ စဲ့ꩻကောင်စီစူချလ ခမ်းသားစဲ့ꩻဖဲ့ꩻနဝ်ꩻ ထဲသွုမ်ꩻလွေꩻ 42 ဖြာꩻတကာႏတဝ်းအကျောင်ꩻ ထေပြန်ချက်ကို အွဉ်ႏနယ်ခါꩻနုဲင်းနဝ်ꩻသွူ။ စဲ့ꩻကောင်စီတွမ်ႏ စဲ့ꩻကောင်စီစူချလ ခမ်းသားစဲ့ꩻစွိုꩻဖုံႏနဝ်ꩻ ရဲဉ်ႏလွဉ်စဲ့ꩻဒုံကိုဖုံႏထွူ ယားကုဲင်လွေꩻဒုံဖုံႏတွော့ꩻ ထွာလွေꩻဗာႏတွိုက်ပွယ်ꩻအကျောင်ꩻ PNLA နဝ်ꩻ ဒေါ့ꩻနုဲင်းနဝ်ꩻသွူ။ တွိုက်ပွယ်ꩻကထွာလွေꩻဒါႏ ဒေသဖုံႏနဝ်ꩻ အွိုင်ႏစမ်းဖက် အွိုင်ႏနောင်ကျော် အွိုင်ႏကောင်ဗာႏကွဉ် အွိုင်ႏနာႏခဲဖုံႏအကျောင်ꩻ ရိုꩻခါꩻနုဲင်းနဝ်ꩻသွူ။ သီႏသဲင်ႏဝေင်ꩻနယ်ႏ နောင်ကျော်ဒုံတွမ်ႏ ကောင်ဝေင်ꩻတန်ဒုံကို စဲ့ꩻကောင်စီနဝ်ꩻ နေးတွမ်ႏစူခြိုင်းတန် ခꩻလွေꩻအလဲင်ႏ 100 လွိုတွော့ꩻ နောင်ကျော်ဒုံကို ကအဝ်ႏဒါႏ လမ်း 10 ဖြုံႏတကာႏတဝ်း ကုဲင်လွေꩻဗာႏထွူ ကောင်ဝေင်ꩻဒုံကို ကအဝ်ႏဒါႏ လမ်း 8 ဖြုံႏနဝ်ꩻလဲ့ ကုဲင်ပြင်လွေꩻထိုꩻဗာႏအကျောင်ꩻ သေထွာဗာႏနဝ်ꩻသွူ။ စဲ့ꩻကောင်စီတွမ်ႏ စဲ့ꩻကောင်စီစူချလ ခမ်းသားစဲ့ꩻစွိုꩻဖုံႏနဝ်ꩻ ရဲဉ်ႏလွဉ်စဲ့ꩻတဲင် မေလာအတွင်ꩻ သီႏသဲင်ႏဝေင်ꩻနယ်ႏ ကောင်ဝေင်ꩻတန် နောင်ကျော် နောင်ရန် ထီဗွာ ကန်တော်လေး စတဲင် ဒုံ 20 လွိုအကို ကအဝ်ႏဒါႏ ခမ်းသား 13400 လွို လွင်ꩻထန်ႏထိုꩻဗာႏအကျောင်ꩻ PNLA ထေပြန်ချက်အလꩻ သေထွာဗာႏနဝ်ꩻသွူ။ ပန်းမဝ်ဒုံထျꩻ မိုင်တဲတဝ်းဝါတဲင် ခံႏဗာႏထူႏတခွုမ်လွေꩻစက်တဲင် အင်တာနက်လိုင်းကုဲင်လွေꩻထိုꩻလိုꩻသတင်ꩻ။ ပန်းမဝ်ဒုံအထျꩻ မိုင်တဲတဝ်းဝါတဲင် ခံႏဗာႏထူႏတခွုမ်လွေꩻစက်တဲင် အင်တာနက်လိုင်းဖုံႏ ကုဲင်လွေꩻထိုꩻအကျောင်ꩻ သေထွာဗာႏ ဒေသခံသားတဖြာꩻထျꩻနဝ်ꩻသွူ။ ဖြဝ်ꩻခမ်းနယ်ႏအခဝ်နဝ် ပင်လောင်းဝေင်ꩻနယ်ႏ ပန်းမဝ်ဒုံကို မေလာအတွင်ꩻ မိုင်တဲတဝ်းဝါတဲင်ကို ကအဝ်ႏဒါႏ စက်နဝ်ꩻ ခံႏဗာႏဝင်ꩻထူႏတခွုမ်လွေꩻတဲင် အင်တာနက်လိုင်းဖုံႏ ကုဲင်လွေꩻထိုꩻလိုꩻအကျောင်ꩻ သေထွာဗာႏနဝ်ꩻသွူ။ လိုင်းအလင်နဝ်ꩻ တလꩻတဝ်း လꩻလွုမ်မိုင်တဲလိုင်း ယိုခါနဝ်ꩻ စက်နဝ်ꩻ ခံႏဗာႏထူႏတခွုမ်တွော့ꩻ လိုင်းဖုံႏကုဲင်ထိုꩻလို့ တမုဲင်ꩻထူႏတဲ့ တသေတဝ်း ထူႏတခွုမ်လွေꩻဒျာႏ မွူးဟာဖဲ့ꩻတဲ့ ဖမ်းမောက်ဒေႏသခံႏသားတဖြာꩻနဝ်ꩻ ဒေါ့ꩻနယ်ခမ်းသားငဝ်းနုဲင်းနဝ်ꩻသွူ။ ဖမ်းမောက်ဒုံကိုနဝ်ꩻ ကထွူလဲဉ်းဒါႏ မတ်လာတွင်ကို တွိုက်ပွယ်ꩻထွာလွေꩻထွူ ဒုံသားဖုံႏ လင်ထန်ႏထိုꩻဗာႏအကျောင်ꩻ သေထွာဗာႏနဝ်ꩻသွူ။ ဖမ်းမောက်ဒုံနဝ်ꩻ အဝ်ႏလွေꩻ ဖုဲင်ခွန် ပင်လောင်ခမ်းကူကိုထွူ ပတ်ငင်းအဝ်ႏလွေꩻ 200 လွိုအကျောင်ꩻ သေထွာဗာႏနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ ကွတ်ခိုင်ဝေင်ꩻကို လိက်သွဉ်ကျောင်ꩻတဖြုံႏ ခံႏဗာႏဝင်ꩻလဲ့ဗုံလွေꩻမေႏသတင်ꩻ။ ဖြဝ်ꩻခမ်းအခဝ်ထင် တအာင်းစွိုးခွိုꩻလွတ်ထန်ႏရေꩻတပ်မတော် TNLA ကထိန်ꩻချုတ်ခါꩻဒါႏ ကွတ်ခိုင်ဝေင်ꩻ ရပ်ကွက် 4 ကို လိက်သွဉ်ကျောင်ꩻတဖြုံႏနဝ်ꩻ ဇွန်လာ 2 နီꩻခိန်ႏ ခံႏဗာႏဝင်ꩻလဲ့ဗုံလွေꩻမေႏအကျောင်ꩻ သေထွာဗာႏနဝ်ꩻသွူ။ ကွတ်ခိုင်ဝေင်ꩻ ရပ်ကွက် 4 ကို ကအဝ်ႏဒါႏ အခြေခံပညာ အရန်းထိုကျောင်ꩻ အမုဲင်တနဝ်ꩻ မဟာရဝ် 5 နာရီခိန်ႏ ဝင်ꩻလဲ့ဗုံလွေꩻမေႏတဲင် ဒေႏသခံႏသားဖုံႏ အခိန်ႏထွာထွာ မာꩻဖေႏနွောင်ꩻလွေꩻယင်းမေႏနဝ်ꩻမꩻ မေႏခိုလွေꩻလဗော့ လိက်အုပ်ယဟန်တွမ်ႏ ပတဲင်ပေါက်ယဟန်လွုမ်အကျောင်ꩻ ဒေႏသခံႏတဖြာꩻနဝ်ꩻ ဒေါ့ꩻနုဲင်းနဝ်ꩻသွူ။ မဟာရဝ်အစဝ်ခိန်ႏ ဝင်ꩻလဲ့ဗုံလွေꩻမေႏ နီသဲက်ကထီတဲ့ မာꩻဖေႏလွေꩻမေႏနဝ်ꩻမꩻ မေႏခိုလလွေꩻ ပတဲင်ပေါက်နီဗာႏတွမ်ႏ လိက်အုပ်ဖုံႏလွုမ်တဲ့ ဒေါ့ꩻနုဲင်းနဝ်ꩻသွူ။ လိုꩻကလဲ့ဗုံလွေꩻ လိက်သွဉ်ကျောင်ꩻသားယိုနဝ်ꩻ တသေထွာလတဝ်းဒွိုန်းတဲင် TNLA တရားဥပဒေ အိုပ်လိုꩻအစွိုꩻနဝ်ꩻတဲ့ အဝ်ႏထောင်ထွာလွေꩻဖေႏလဲဉ်း လိုꩻကလွဉ်ကာႏသားအကျောင်ꩻ သေထွာဗာႏနဝ်ꩻသွူ။ ကွတ်ခိုင်ဝေင်ꩻကို ကအဝ်ႏဒါႏ လိက်သွဉ်ကျောင်ꩻဖုံႏနဝ်ꩻ တအာင်းပညာရေးကောင်စီ TNEC နဝ်ꩻ ထူႏတာဝန် အီႏဗွင်လွေꩻတဲင် အီႏလက်ခံႏစ အပ်ကျောင်ꩻတနီꩻရပ်အကို ခံႏဗာႏဝင်ꩻလဲ့ဗုံလွေꩻနုဲင်းနဝ်ꩻသွူ။ TNEC အွဉ်ငါကအီႏဗွင်ဒါႏ လိက်သွဉ်ကျောင်ꩻဖုံႏနဝ်ꩻ ဇွန်လာ 10 နီꩻယို ကျောင်ꩻအီႏဗွင်စထွူ တဲဟန်ႏနီꩻ ဗာႏလွေꩻဇွန်လာ 8 နီꩻနဝ်ꩻ လက်ခံႏလွေꩻ အပ်ကျောင်ꩻဖုံႏအကျောင်ꩻ သေထွာဗာႏနဝ်ꩻသွူ။ ထိင်းထန်ႏခမ်းသားစဲ့ꩻ ဒုတိယလဲင်ကို လိုꩻယွဲ 400 ရပ်နဝ်ꩻ ခံႏဗာႏတွမ်ႏစူလွေꩻသတင်ꩻ။ စဲ့ꩻမန်းကမာꩻဒါႏ ထိင်းထန်ႏစဲ့ꩻသွမ်တန် ဒုတိယလဲင်ကိုနဝ်ꩻ မန်းခမ်းတခမ်းလွုမ်အကို လိုꩻယွဲ 4000 ရပ်နဝ်ꩻ ခံႏဗာႏတွမ်ႏစူလွေꩻစဲ့ꩻသားဖုံႏအကျောင်ꩻ Burma Affairs and Conflict Studies နဝ်ꩻ ထေပြန်လွေꩻခါꩻနုဲင်းနဝ်ꩻသွူ။ ယိုခါ ကခံႏဗာႏတွမ်ႏစူလွေꩻသား လိုꩻယွဲဖုံႏနဝ်ꩻ အရှေ့ကဲထဲင် ပထမတလဲင်ထွူ စဲ့ꩻမန်းအနေႏ ကအွဉ်ထက်ခါꩻဒါႏ ပမာဏတဲ့ တဗွေလတဝ်းအကျောင်ꩻ သေထွာဗာႏနဝ်ꩻသွူ။ ထိင်းထန်ႏစဲ့ꩻ ဒုတိယလဲင်တာႏနဝ်ꩻ စဲ့ꩻမန်းတွမ်ႏစူလွေꩻစ လိုꩻယွဲဖုံႏ တဲန်ဟါလဲဉ်းခိန်ႏကာႏထွူ လိုꩻယွဲဖုံႏနဝ်ꩻတဲ့ ဝင်ꩻပသာသွူးတဝ်း သွမ်တန်အကျောင်ꩻ ပသာထွူ ပော့ရာတတ်ထျꩻထွူမꩻ ပသာယင်း စဲ့ꩻသွမ်တန်ကိုအကျောင်ꩻ သေထွာဗာႏနဝ်ꩻသွူ။ စဲ့ꩻမန်းကဗွင်လွေꩻဒါႏ ထိင်းထန်ႏစဲ့ꩻ ထမာꩻတာႏ သွမ်တန်ပထမလဲင်နဝ်ꩻ ဗွင်သော့လွေꩻဒျာႏ ဝွေꩻသီးထိန်ꩻချုတ်ခါꩻဟန်ႏနယ်ကိုထွူ ဒုတိယလဲင်ယိုနဝ်ꩻ ဗွင်လွေꩻပါ အဝွန်ရေꩻသား အာကတလာဒါႏ ဒေႏသယဟန်ကိုအကျောင်ꩻ ထေပြန်ချက်ကို ရိုꩻခါꩻနုဲင်းနဝ်ꩻသွူ။ သွမ်တန်ကျောင်ꩻကဲဉ်းအာနဝ်ꩻ ဗွင်လွေꩻဖြဝ်ꩻခမ်းနယ်ကိုထွူ ခမ်းနယ်လင်တွမ်ႏ တိုင်ဒေႏသလင်ဖုံႏတဲ့ အဝ်ႏဗွင်လွေꩻနေနေအကျောင်ꩻ သေထွာဗာႏနဝ်ꩻသွူ။ စဲ့ꩻမန်းကဗွင်ဒါႏ စဲ့ꩻသွမ်တန်နီလဲင်ကို သွမ်တန်ကျောင်ꩻနဝ်ꩻ အဝ်ႏ 20 ပဲင်ကျောင်ꩻထွူ သွမ်တန်နီလဲင်အတာႏ လိုꩻယွဲ 9000 ရပ်တဲ့ ခံႏဗာႏတွမ်ႏစူလွေꩻစဲ့ꩻသားအကျောင်ꩻ BACF နဝ်ꩻ ထေပြန်လွေꩻခါꩻနုဲင်းနဝ်ꩻသွူ။ ထဲင်းယင်းသတင်ꩻတပုဒ်နဝ်ꩻ မိဉ်ႏကတန်ဒါႏ ခမ်းစာသားယဟန်ယို အီႏထူႏရေꩻတဲ့ စဲ့ꩻမန်းထေပြန်လွေꩻလိတ်သတင်ꩻ။ ခမ်းကို ခမ်းဆေꩻကွက်အကို ဖေႏနေခမ်းခန်ကတသွိုးတွော့ꩻ ကမာꩻဒါႏ ခမ်းစာသားယဟန်တွမ်ႏ ပွယ်ꩻစာ 20 ပဲင်တဖြာꩻယို အဝ်ႏဆွမ်ႏစဲစ်ဆေꩻလွေꩻဖေႏတဲ့ စဲ့ꩻမန်းကထိန်ꩻချုတ်ခါꩻဒါႏ မီဒီယာကိုနဝ်ꩻ ကြေညာလွေꩻ ဇွန်လာ 2 နီꩻခိန်ႏနဝ်ꩻသွူ။ ကခံႏဗာႏဝင်ꩻဆွမ်ႏလွေꩻသား ဒေါ့ꩻနယ်ချက်အလꩻ ခမ်းခန်ဖေႏနေကတသွိုးတွော့ꩻ မဲ့ဗာႏကို ကအဝ်ႏမာꩻလွေꩻဒါႏသားအကို အောင်သမာဓိရွှေဆိုင်၊ အကယ်ဒမီရွှေတန်းစင်လုပ်ငန်း၊ သွဲထဲရွှေဆိုင်၊ ဝင်းစိန်ရွှေဆိုင်ဖုံႏနဝ်ꩻ ဆဲင်အဗွေသားတဲ့ပါ ခမ်းစာသား အဖြာꩻ 10 ယို ဖေႏနေကဆွမ်ႏလွေꩻနွောင်ꩻတာႏ စဲ့ꩻမန်းနဝ်ꩻ အဝ်ႏကျိုꩻစာꩻလွေꩻဖေႏတဲ့ ရိုꩻနုဲင်းနဝ်ꩻသွူ။ မေလာလိုꩻအကို ခမ်းကို ခမ်းတကျပ်နဝ်ꩻ အခန်ပေါက်အထန်ႏအဝ်ႏလွေꩻစွဉ်ႏ သိန်း 59 တဲင် ခမ်းစာသားဖုံႏတွမ်ႏ ပွယ်ꩻစာဖုံႏနဝ်ꩻ မာꩻတသွိုးလွေꩻခမ်းခန်ဖုံႏတွော့ꩻ စဲ့ꩻမန်းနဝ်ꩻ အဝ်ႏဆွမ်ႏစဲစ်ဆေꩻလွေꩻဗာႏနုဲင်းယိုအကျောင်ꩻ သေထွာဗာႏနဝ်ꩻသွူ။ စဲ့ꩻမန်းကထေပြန် ကအီႏဆွမ်ႏလွေꩻဒါႏ ခမ်းဆဲင်ဗွေသားဖုံႏ ဖေႏနေကဆွမ်ႏလလွေꩻနွောင်ꩻတာႏ ယံကအွဉ်ဟွိုန်ဖေႏသွော့ ဆဲင်ရာအစွိုꩻထျꩻထွူ ကဆွမ်ႏလခါလဲဉ်းဒါႏ 20 ပဲင်တဖြာꩻယိုတဲ့ တွမ်ႏဥပဒေတွော့ꩻ ထွူထွူတုမ်တုမ် အီႏထူႏရေꩻ မာꩻလွေꩻဖေႏဒျာႏအကျောင်ꩻ သေထွာဗာႏနဝ်ꩻသွူ။ တပတ်အကို ထုဲင်ꩻဖဲ့ꩻ ဆွမ်ႏလလွေꩻ မန်းခမ်းသား 800 လွိုသတင်ꩻ။ ထုဲင်ꩻခမ်းအာဏာပိုင်ႏကထွာဒါႏ ရဲဖုံႏတဲ့ပါ စွိုꩻစွုန်ႏဖုံႏနဝ်ꩻ ခမ်းကိုခရဲင်ႏ 14 ဗာႏကို လွိုစဲစ်ဆေꩻလွေꩻ လမ်းကိုတွမ်ႏ ထမာꩻခွင်ꩻကိုတဲင် တဲမေလာ အဆုဲင်ꩻသွတ်ꩻတပတ် ဗာႏသွံလာ 2 နီꩻ တပတ်အတွင်ꩻ ဆွမ်ႏလလွေꩻစွဉ်ႏ လိုꩻမန်းခမ်းသား 820 ပဲင်တဖြာꩻအကျောင်ꩻ တွိုႏထုဲင်ꩻရဲတသွိုးလွေꩻ မန်းခမ်းထမာꩻသားရေꩻနဝ်ꩻ ဒေါ့ꩻနုဲင်းနဝ်ꩻသွူ။ ထွူတကာႏတဝ်း ထုဲင်ꩻခမ်း လဝကဌာနတဲ့ ထေပြန်လွေꩻခါꩻနုဲင်းနဝ်ꩻနေနေသွူ။ ကဆွမ်ႏလ လꩻလွေꩻ မဲသွက်ကိုနဝ်ꩻ 100 လွိုအဝ်ႏဒျာႏ ထာꩻမာꩻဗွေႏသား မိဉ်ႏအာမခံဖေႏနဝ်ꩻတဲ့ အံႏစွꩻဖေႏချာယင်းဒျာႏ မိဉ်ႏအာမခံဖေႏတဝ်းနဝ်ꩻ ဆွန်ခါသနယ် ဝွေꩻသီး စီႏမံႏချက်အကို လိုꩻဖေႏကဗွေ အဝ်ႏဆွမ်ꩻလꩻလွေꩻနဝ်ꩻမꩻ ကားကအဝ်ႏ အံႏလွေꩻသတိ အဝ်ႏခလန်ကိုတဲ့ ဖုံႏသတိမꩻလꩻတဲ့ ခင်ႏမွန်အဝ်ႏလွေꩻထုဲင် ရိုက်တသွိုးလွေꩻဖေႏ မန်းခမ်းသားစွိုꩻကော်မတီ JACBA ဥက္ကဋ္ဌ ဦးမိုးကြိုးနဝ်ꩻ ဒေါ့ꩻနုဲင်းနဝ်ꩻသွူ။ ထုဲင်ꩻခမ်းအမျိုꩻသာꩻ လိုမ်းဗဉ်ႏရေꩻ မူဝါဒအလꩻ တွိုက်ꩻယားကုဲင်လွေꩻ ကူကာလိုꩻဖုံႏတွမ်ႏ တရာꩻတဝင်ႏတဝ်း ထာꩻမာꩻသားဖုံႏ စီႏမံႏချက်နဝ်ꩻ တနေင်ႏယို အဝ်ႏဆွမ်ꩻလွေꩻလိုꩻ နီလဲင်ႏအကျောင်ꩻ သေထွꩻဗာႏနဝ်ꩻသွူ။ ကအဝ်ႏဆွမ်ꩻလွေꩻလိုꩻယိုခါနဝ်ꩻ အဆွမ်ꩻလွေꩻထုဲင်ꩻခမ်းကို ဘန်ကောက်၊ ကဵင်ꩻမုဲင်ꩻ၊ ချင်းရိုင်တွမ်ႏ မဲဆောက်ကို ကအဝ်ႏဒါႏ ခရဲင်ႏ 14 ကိုဖုံႏအကျောင်ꩻ သေထွꩻဗာႏနဝ်ꩻသွူ။ တဲ့ 2024 ဗာႏနေင်ႏ ဖေဖော်ဝါရီလာ ပမေလာ 4 လာကို ထုဲင်ꩻခမ်းလိုမ်းဗဉ်ႏရေꩻစွိုꩻနဝ်ꩻ ဆွမ်ꩻလꩻလွေꩻလဲဉ်း နွို့လွဉ်ခမ်းကူဖဲ့ꩻ တရာꩻတဝင်ႏတဝ်း လိုꩻမန်းခမ်းသားဖုံႏ 3900 ဖြာꩻအကျောင်ꩻ သေထွꩻဗာႏနုဲင်းနဝ်ꩻသွူ။ ဟန်ႏနီꩻ ဇွန်လာ 3 နီꩻ ဗာႏမီးယာ 11 နာရီ ရွဉ်ခန်၊ ခမ်းခန်တွမ်ႏ ဓာတ်ထီခန်ဖုံႏနဝ်ꩻ အမေရိကန် 1 ဒေါ်လာယို စဲ့ကောင်စီအွဉ်ႏထွော့လွေꩻ 2000 တစွဲး၊ တွိုႏခမ်းထန်ႏမာꩻထာꩻမာꩻအခန်အဝ်ႏလွေꩻ 3000 5 စွဲးပိုင် 5 တောင်ꩻ၊ အခန်ပေါက်အထန်ႏအဝ်ႏလွေꩻ 4000 တ ကုမ်ပိုင် 5 ခန်။ စင်ကာပူ 1 ဒေါ်လာနဝ်ꩻ စဲ့ကောင်စီအွဉ်ႏထွော့လွေꩻ 1000 5 စွဲး 54.80 ဘီ၊ တွိုႏခမ်းထန်ႏမာꩻထာꩻမာꩻအခန်အဝ်ႏလွေꩻ 2000 5 စွဲး တပန်ပိုင် 7 ဘီ၊ အခန်ပေါက်အထန်ႏအဝ်ႏလွေꩻ 3000 ပိုင် 4 ခန်။ ဥရောပ 1 ယူရိုနဝ်ꩻ စဲ့ကောင်စီအွဉ်ႏထွော့လွေꩻ 2000 တ ကုမ် 71.80 ဘီ၊ တွိုႏခမ်းထန်ႏမာꩻထာꩻမာꩻအခန်အဝ်ႏလွေꩻ 3000 8 စွဲးပိုင် 8 ဘီ၊ အခန်ပေါက်အထန်ႏအဝ်ႏလွေꩻ 4000 4 စွဲးပိုင် 9 ခန်။ ထုဲင်ꩻ 1 ဘတ်နဝ်ꩻ စဲ့ကောင်စီအွဉ်ႏထွော့လွေꩻ 57.12 ဘီ၊ တွိုႏခမ်းထန်ႏမာꩻထာꩻမာꩻအခန်အဝ်ႏလွေꩻ 98.64 ဘီ၊ အခန်ပေါက်အထန်ႏအဝ်ႏလွေꩻ တ စွဲး 12 ဘီ ဒသမ 36 ဘီ။ မလေးရှား 1 ရင်းဂစ်နဝ်ꩻ စဲ့ကောင်စီအွဉ်ႏထွော့လွေꩻ 4 စွဲး 46.43 ဘီ၊ အခန်ပေါက်အထန်ႏအဝ်ႏလွေꩻ 8 စွဲး 7 ခန်ပိုင် 5 ဘီ နုဲင်းနဝ်ꩻသွူ။ ရွဉ်ခန်ဖုံႏယိုနဝ်ꩻ အခိန်ႏတွိုင်ꩻအလွိုက် အခန်အပြောင်ꩻအလၢႆ အဝ်ႏနွောင်ꩻဒျာႏနဝ်ꩻသွူ။ ခမ်းခန်နဝ်ꩻ ခမ်းကုန်ႏသွယ်ꩻအစွိုꩻအွဉ်ႏထွော့လွေꩻ ခမ်းလွတ် 1 ဘီ 41 သိန်း 48000 စွဲး၊ အခန်ပေါက်အထန်ႏအဝ်ႏလွေꩻ သိန်း 52,60000။ 15 ပဲထီ 1 ဘီနဝ်ꩻ ခမ်းကုန်ႏသွယ်ꩻအစွိုꩻအွဉ်ႏထွော့လွေꩻ 37 သိန်း 48,000 6 စွဲးပိုင် 25 ဘီ၊ အခန်ပေါက်အထန်ႏအဝ်ႏလွေꩻ 59 သိန်းပိုင် 30000 နုဲင်းနဝ်ꩻသွူ။ ခမ်းခန်ဖုံႏယိုနဝ်ꩻလဲ့ အခိန်ႏတွိုင်ꩻအလွိုက် အခန်အပြောင်ꩻအလၢႆ အဝ်ႏနွောင်ꩻဒျာႏနဝ်ꩻသွူ။ ဓာတ်ထီခန် တောင်ႏကီꩻကိုနဝ်ꩻ 92 1 လီတာ 2006 စွဲးပိုင် 7 ခန်၊ 95 1 လီတာနဝ်ꩻ 2007 စွဲးပိုင် 7 ခန်။ လွယ်ကော်ကိုအခန်နဝ်ꩻ 92 1 လီတာ 2006 စွဲးပိုင် တ ပန်၊ 95 1 လီတာနဝ်ꩻ 2007 စွဲးပိုင် တ ပန် အခန်အဝ်ႏလွေꩻနုဲင်းနဝ်ꩻသွူ။ နီနာခမ်းသားဖူးဝေး မွိုးဖါစွုမ်ႏဖြာꩻဖြာꩻ မဲ့ယို ဖေႏကလေးနာ ဖေႏကသင်ꩻစွုမ်ႏဖြာꩻဖြာꩻ အွဉ်ႏဝင်ꩻနာႏထွာ ခမ်းသားငဝ်းမီဒီယာ၊ ခမ်းသားငဝ်းမီဒီယာ နုဲင်းလဲင်ႏခါမဲဉ်ႏတရာꩻခြုဲင်းနယ်ဗာႏ။ ယိုတလဲင်ႏ နီသွဉ်းသီး အီႏဒေါ့ꩻနယ်လွေꩻဖေႏပါယင်း ရောမ်ဖြုဲင်ꩻကဏ္ဍတဲင် နီသွဉ်းသီးကအီႏဒေါ့ꩻနယ်ဒါႏ ရောမ်ဖြုဲင်ꩻမိဉ်ꩻနဝ်ꩻ စဲ့ပွယ်ꩻအမော့အကျုံႏငတ်ꩻ အမိဉ်ꩻလꩻနုဲင်းနဝ်ꩻသွူ။ ရောမ်ဖြုဲင်ꩻယိုတပုဒ်နဝ်ꩻ နီသွဉ်းသီးတဲမ်းဖြုဲင်ꩻဗာႏဖိုလဲဉ်း ခမ်းသားငဝ်းလိတ်သေသင်ꩻ အမုဲင် 4 အစဲဉ် 9 ကိုနဝ်ꩻသွူ။ ကဲကညီႏတွမ်ႏခေတ်ယိုခါတဲ့အဝ်ႏ ကဲကညီႏတဝ်းတဲ့အဝ်ႏတဲင် တလꩻဟော်ꩻထွားဗာႏတဝ်းဒွိုန်းသားတာႏ ရေꩻရွယ်ꩻခြုဲင်းနယ်လွေꩻဖေႏယင်းတလဲင်ႏနဝ်ꩻသွူ။ စဲ့ပွယ်ꩻအမော့အကျုံႏငတ်ꩻ။ စဲ့ပွယ်ꩻအမော့အကျုံႏကရိုꩻနဝ်ꩻ စဲ့သားတဖြာꩻအနေႏ အမော့အကျုံႏတမွေးတဝ်း ပွိုင်းဝွို့တွမ်ႏစဲ့ပွယ်ꩻတဲင် ခမ်းသားထမ်းသားတဖြာꩻအနေႏ အမော့အကျုံႏဒျာႏသွူ။ စဲ့ပွယ်ꩻကရိုꩻနဝ်ꩻ ပအိုဝ်ႏဗွာ ပအိုဝ်ႏတနျာႏ ပꩻထွူလွဝင်ꩻ ပအိုဝ်ႏဗွာခလားကမာꩻငြိမ်းချမ်းရေꩻအခိန်ႏ ပအိုဝ်ႏဗွာ ပအိုဝ်ႏတနျာႏတွမ်ႏ နဲင်ႏငံႏတောႏစဲ့ ယိုသွံစွိုꩻသွံမျိုꩻ တတဲ့တဝ်းလွဝင်ꩻ အဝ်ႏထိုမ်ႏအဝ်ႏကျံႏ အဝ်ႏရန်ႏ အဝ်ႏလွꩻထီလွဝင်ꩻအခိန်ႏနဝ်ꩻသွူ။ နေင်ႏလာမွူးနီꩻ သေချောင်းသေချာယို မိဉ်ႏဒေါ့ꩻနယ် တဲမ်းနယ်ဗာႏနဝ်ꩻ နေင်ႏ 1346 ဗာႏ လာဝါႏခေါင်ႏချန် 13 နီꩻသွူ။ အနီꩻယို မွူးဟာခို နာႏရီ 12 ရပ်နဝ်ꩻ ဝေင်ꩻနယ်ႏဟိုပုံꩻ အွိုင်ႏနောင်လဲင် ဒုံပင်တလာကို ကအဝ်ႏအုံဒါႏ ခွန်ကူဝေသီးမွိုးဗွေႏ စံႏမွိုးခမ်းနဝ်ꩻ လွေꩻလွပ်တဝ်းထာꩻ အုံဒျာႏလမ်းတဲင် စဲ့တနျာႏဖျော်တွော့ꩻ ဒွိုႏလွူးဗာႏခန်း စဲ့တနျာႏ ဒဲဉ်ယာနဝ်ꩻသွူ။ စံႏမွိုးခမ်းယိုနဝ်ꩻ စဲ့ပွယ်ꩻအမော့အကျုံႏအမုဲင်တကိုအတွိုင်ꩻ ဖြားတန်ကျောင်ꩻ အိန္ဒပေလမ်းသား ပိုခိုသူဖြာꩻ ပိုမူႏသွံဖြာꩻမွိုးဗွေႏသွူ။ ဒွိုႏဒဲဉ်အွဉ်ႏလင် ဒဲဉ်ဖွိုင်ထွူ အ အဝ်ႏကျံႏစီရင်ဟန်အိုတွင် ဟွိုန်လင်လိုꩻဒေါ့ꩻမန်းထာꩻ လမ်းငါတဲင် စင်ꩻမွိုးခမ်း မာꩻနုဲင်းမသူႏမသေ ထွိုင်ထွားကျောင်ꩻခတ်ꩻကဲလင်နဝ်ꩻ တနာႏခန်းဒျာႏစဲ့ꩻမန်း နိုင်ငံတော်စဲ့ꩻသွူ။ နဝ်ꩻတွော့ꩻ ဒေါ့ꩻနယ်ခန်းဒျာႏစဲ့ꩻတနျာႏ ကအဝ်ႏလမ်းကီနဝ်ꩻ စဲ့ꩻမန်းဖျော်လဲဉ်းလမ်းငါအကျောင်ꩻသွူ။ နဝ်ꩻတွော့ꩻ စဲ့ꩻတနျာႏကအဝ်ႏလမ်းကီသွံဖြာꩻနဝ်ꩻလဲ့ ရဲဉ်ခန်းဒျာႏအနမ်း ကအဝ်ႏဒေါ့ꩻရီအုံကိုမ်ဒါႏ စဲ့ꩻတနျာႏ ဖြားစင်ꩻဖါမောင်နဝ်ꩻလဲ့ သဝီသဝ နဲထွိုင်လင်ခန်းဒျာႏနဝ်ꩻသွူ။ တွိုႏလမ်းငါနဝ်ꩻ စဲ့ꩻမန်းလောင်ငင်ခါꩻ ဖြားစင်ꩻဖါမောင်တဲင် စင်ꩻဖါမောင်လဲ့ အင်ပေါ်မာအနီရှိဒဲ ဒေါ့ꩻတဲခန်းနုဲင်းနဝ်ꩻသွူ။ စင်ꩻဖါမောင်ထွိုင်ဒေါ့ꩻနုဲင်းနဝ်ꩻမꩻ အွဉ်ႏစွꩻဝွေꩻတွော့ꩻ ကွဲးထူႏငါခင်ႏလမ်း တဒေါင်ထျꩻသွူ။ စင်ꩻမွိုးခမ်းလမ်းနဝ်ꩻ တဒေါင်လင်နဝ်ꩻသွူ။ စဲ့ꩻတနျာႏလဲ့ ရဲဉ်ထွူ ထူႏထွူအခြိုင်းအခြိုနဝ်ꩻ ထန်ႏလင်ခန်းဒျာႏ ပငါပရာꩻသွူ။ စဲ့ꩻမန်းကအဝ်ႏဗော့ပ်ထာꩻ တဒေါင်ထျꩻနီဖြာꩻယိုလဲ့ ဝွေꩻသီးအဝ်ႏတဒေါင်ကတူႏ ခꩻလင်တဲင် တဖြာꩻနဝ်ꩻသီထွူ တဖြာꩻနဝ်ꩻ ဆာတဝ်ခန်းဒျာႏနဝ်ꩻသွူ။ စဲ့ꩻတနျာႏဝင်ꩻသွံနဝ်ꩻ တနတ်ဗာႏတဝ်းတဖြာꩻဖြာꩻ ဖင်းလꩻလိုꩻခန်းဒျာႏနဝ်ꩻသွူ။ စဲ့ꩻတနျာႏထွိုင်လွတ်ထိုꩻနဝ်ꩻ လမ်းဗွေႏစင်ꩻမွိုးခမ်းလဲ့ အုံလမ်းကီတဗွုန်ဒွုမ်တဲင် ထန်ႏလင်နုဲင်းနုဲင်းခန်းဒျာႏနဝ်ꩻသွူ။ တွိုႏတဒေါင်ထျꩻနဝ်ꩻ လိပ်ထင်ချာ လမ်းဗာႏခိုနဝ်ꩻသွူ။ လမ်းဗာႏခိုနဝ်ꩻ တခါပေါက်နွို့လွေꩻလမ်းလ အဝ်ႏတပေါက်သွူ။ စင်ꩻမွိုးခမ်းကလိပ်လမ်းဗာႏခိုနဝ်ꩻ တန်တွိုႏတဝ်းဒွိုန်းတခါပေါက်ထျꩻတွင် စဲ့ꩻမန်းဆာအဝ်ႏတဒေါင်ထျꩻနဝ်ꩻ ခꩻလွဉ်ခန်းဒျာႏ စင်ꩻမွိုးခမ်း 23 ဆင်ႏသွူ။ တနတ်ထွိုင်ဗာႏထွူနဝ်ꩻ စင်ꩻမွိုးခမ်းလဲ့ နွို့လွေꩻခန်းဒျာႏ လမ်းလနဝ်ꩻသွူ။ စင်ꩻမွိုးခမ်းနဝ်ꩻ လသွူတနတ်ဗာႏဆာလဲ့ ကောထွားကောပြုစု အဲဉ်တဝ်းတဲင် အဝ်ႏခံႏဗာႏဒျာႏ သွီထန်ႏနုဲင်းနဝ်ꩻသွူ။ စဲ့ꩻမန်းနဝ်ꩻ အလိုꩻသီလဲဉ်းတဖြာꩻ ဆာလဲဉ်းတဖြာꩻတဲင် သလျားထာꩻတွော့ꩻ လိုမ်ꩻလာဖေႏချာတဝ်းသွူတကာႏတဝ်း ဒုံသားယို ပမုဲင်ꩻမုဲင်ꩻလဲ့ ဖေႏလွေꩻထေ့တဝ်း ဒီအဖွားတေမအေးမဲ ဒေါ့ꩻသမ်းနုဲင်းနဝ်ꩻသွူ။ နဝ်ꩻတွော့ꩻ စင်ꩻမွိုးခမ်းနဝ်ꩻ တနတ်ဗာႏ မွူးယာခို 2 နာရီ 12 နာရီရပ်နဝ်ꩻကာႏလဲ့ ကောပြုစု လိုမ်ꩻလာအဲဉ်တဝ်းတဲင် မွူးလွယ်လင် 5 နာရီရပ်နဝ်ꩻ သက်လိုꩻ ကံလိုꩻထိုꩻခန်းဒျာႏနဝ်ꩻသွူ။ အနီꩻနဝ်ꩻနဝ်ꩻ လိုꩻဖုံႏလဲ့ အပေါ်အဝ်ႏလွော့တဝ်းလမ်း လွေꩻလိုပ်လွေꩻမာꩻလွော့ဒျာႏတခြာကို ခြံတုံးကိုဖုံႏတဲင် စဲ့ꩻမန်းနဝ်ꩻ လမ်းအဗွေႏ ကတအဲဉ်တဝ်းလမ်းယို တွယ်ႏကုဲင်ဝင်ꩻတခါဖုံႏတွော့ꩻ နွို့သောက်နွို့ထူႏလွော့ခန်းဒျာႏ ဝင်ꩻပိတ်စေ့ဥစ္စာႏ ရတနာရွဉ်ခမ်း လမ်းခြိုꩻပါဖုံႏသွူ။ မန်းကနွို့ထူႏနဝ်ꩻ လမ်းအဗာႏပေါင်ꩻ 20 ရပ်စွဉ်ႏဒျာႏသွူ။ အနေင်ႏယိုနဝ်ꩻ ခွန်ကုဝေ အဝ်ႏသွဉ်ဒျာႏလိတ် ဆို့ꩻဒျာႏဝါ ဝေင်ꩻပခုက္ကူတွော့ꩻ စင်ꩻမွိုးခမ်းပွယ်ꩻသင်္ဂြိုဟ်နဝ်ꩻ တထွာတဝ်း သဲင်ထွာပွယ်ꩻပင်သွမ်လိုမ်သွူ။ ပွယ်ꩻပင်သွမ်ထွိုင်ထွူနဝ်ꩻ ဆရာတကာႏ တွိုင်ႏပင်လွော့ဝင်ꩻတဲင် မန်းကထူႏကယားလွေꩻဒါႏ ဒုံပိတ်စေ့တခြိုꩻဖုံႏယို မာꩻစရင်ꩻတွော့ꩻ ဒင်ႏငါလွေꩻ ဝေင်ꩻနယ်ႏဟိုပုံꩻ ပြည်သူ့ကောင်စီဥက္ကဋ္ဌထျꩻသွူ။ အတွင်ꩻနဝ်ꩻနဝ်ꩻ စဲ့ꩻမန်းထွက် ဗိုလ်ကြီးဘအေး အဝ်ႏထွာကောင်စီဥက္ကဋ္ဌတွင်ꩻသွူ။ ကောင်စီဥက္ကဋ္ဌ ဗိုလ်ကြီးဘအေးနဝ်ꩻ စဲ့ꩻမန်းယားလွေꩻ ထူႏလွေꩻဒုံသားပိတ်စေ့တခြိုꩻဖုံႏ မွေးတမွေးတဝ်း ဖေႏကစဲင်း ဖေႏကသေချာတွော့ꩻ စရင်ꩻအတွိုင်ꩻ ရီစဲစ်ချာဒွိုန်း ဒုံသားပဉ်ဖြာꩻဖြာꩻသွူ။ ဒုံသားလဲ့ အမဲဉ်အတွိုင်ꩻ ဒေါ့ꩻနယ်လွေꩻဒျာႏသွူ။ ခွန်ကုဝေနဝ်ꩻ ပေါတကာႏမမွိုး စင်ꩻမွိုးခမ်းပွယ်ꩻပင်သွမ်ထွူလဲ့ အဝ်ႏကုဲင်တခြိုꩻမုꩻနဝ်ꩻ မဲ့ဒုံသားအွဉ်ႏရေꩻဆုဲင်ꩻဒျာႏ ယူႏနုဲင်းနဝ်ꩻတွော့ꩻ လင်ချာခန်းဒျာႏ ပခုက္ကူသွူ။ ပွိုင်းဝွို့တွမ်ႏ ကိစ္စယိုနဝ်ꩻ သခွခန်းဒျာႏ ကျိုꩻစာꩻလွေꩻယင်းဒျာႏလိတ်နဝ်ꩻသွူ။ ဝါထွိုင်ႏကျက် ထွိုင်ႏသဲင်လဲချာနဝ်ꩻ ပွိုင်းဝွို့တွမ်ႏကိစ္စယို ဝေင်ꩻနယ်ႏပြည်သူ့ကောင်စီသား တအွဉ်ႏရေꩻလွေꩻဖေႏတဝ်းနုဲင်းမုဲင်ꩻမုဲင်ꩻ အကျောင်ꩻယို ကွဲးသေထွꩻသွူ။ နဝ်ꩻတွော့ꩻ ခွေသွဉ်းကုဝေလဲ့ နေသာတဝ်းတွော့ꩻ လင်ရီစဲင်းခန်း ဝေင်ꩻနယ်ႏကောင်စီဥက္ကဋ္ဌ ဗိုလ်ကြီးဘအေးသွူ။ ဗိုလ်ကြီးဘအေးလဲ့ စင်လဲဉ်စင်ကျက်တဝ်းဒွုမ်တဲင် အမဲဉ်အတွိုင်ꩻ ဒေါ့ꩻနယ်ခန်းဒျာႏ ခွန်ကုဝေသွူ။ ဒီပင်ကုလားရွာကိစ္စဟာ ဒီရုံးက ရွာသားတွေကို ခေါ်ယူမေးမြန်းတဲ့ စစ်တမ်းပဲ ရှိမယ်။ ဘယ်လိုမှ မဆောင်ရွက်ရသေးဘူးဘုရား။ ဟုတ်ပြီ ဒကာကြီး။ ဒကာကြီးတာဝန် ဒကာကြီး လုပ်စရာရှိတာ အမြန်လုပ်။ ကျန်တာ သွားစရာရှိတာ ဦးဇင်းပဲသွားမယ်။ ခွန်ကုဝေထွိုင်ဒေါ့ꩻနုဲင်းနဝ်ꩻ ကစဲစ်ဆေꩻဒါႏ ဒုံသားမတ်တန်ဖုံႏယို ဖေႏအပ်လွေꩻခန်းဒျာႏ ခွန်ကုဝေနဝ်ꩻသွူ။ ခွန်ကုဝေလဲ့ တဲမ်းသမ်းလိတ်တကျောင်ꩻတွော့ꩻ တွမ်ႏစဲစ်ဆေꩻချက်မတ်တန်ယို လင်ဒင်ႏထေ့ခန်းဒျာႏ တပ်မ 55 တပ်မမှူး ဝင်းသီးစိန်ကိုသွူ။ တပ်မမှူးသီးစိန် ဟော်လိတ်ထွိုင်ထွူနဝ်ꩻ ဒေါ့ꩻဖေႏခွန်ကုဝေနုဲင်းယို။ ဒီကိစ္စဟာ ပြီးသင့်တာကြာပြီ။ ဟိုပုံးကောင်စီက ပြောလို့ အခု တပည့်တော် စစ်ခုံရုံး ဖွဲ့ပေးမယ်။ အရှင်ဘုရားတို့ ရွာအထိ စစ်မယ်။ အရှင်ဘုရား စိတ်အေးအေးထား။ အမှန်အတိုင်း ဖြစ်စေရမယ်ဘုရား။ ခွန်ကုဝေ လင်ဒင်ႏထေ့ တပ်မှူးသီးစိန်ကို နုဲင်းယိုနဝ်ꩻ တန်ကျက်လောင်းတကာႏတဝ်းဒွုမ် လာတထေင်းဆန် ဟမ်းအာအာလဲဉ်းသွူ။ တပ်မမှူးနဝ်ꩻ ဒေါ့ꩻထွူနုဲင်းကီယို လိုမ်တကာႏတဝ်း။ အဲ့ဒီတပ်ခွဲ ဗိုလ်မှူးကလည်း အခု မရှိတော့ဘူး။ အနီတွေနဲ့ နောက်ထပ်နားမှာ တိုက်ပွဲ ထပ်ဖြစ်လို့ ကျသွားပြီ။ ဟိုနားမှာပဲ သင်္ဂြိုဟ်လိုက်တယ်။ ဒေါ့ꩻထွူနုဲင်းနဝ်ꩻတွော့ꩻ ရီနယ် အွဉ်ႏနယ်လွေꩻပါခန်းဒျာႏ အစဲ့ꩻသင်္ချိုင်းနဝ်ꩻသွူ။ ဒင်ႏထွူလိတ်အနီꩻနဝ်ꩻနဝ်ꩻ ကားသဲင်ထင်ဟိုပုံꩻ အဲဉ်တဝ်းတဲင် ကေင်ဗာႏဒျာႏ ကျောင်ꩻသနာယာမ ဝင်းသီးစိန်ကိုနဝ်ꩻသွူ။ နုဲင်းမွူးရဝ်ꩻ အဝ်ႏသီးစိန် ထွိုင်သဲင်တွိုႏဟိုပုံꩻနဝ်ꩻ နာရီ 10 ရပ်လဲဉ်းတဲင် စဲ့ꩻကားတွမ်ႏ ပါတီကောင်စီလိုꩻတန်ကားစဲ့ꩻနဝ်ꩻ အဝ်ႏဟိုပုံꩻ ထန်ႏနဝ်သဲင်နမ်းခုတ် ခွဲကျုံလဲန် ဟိုပုံꩻဝေင်ꩻမော့နဝ်ကိုသွူ။ အတွင်နဝ်နဝ် ကားတဖူထင်ဖြွန်တဝ်းဒွိုန်း နုဲင်းယိုခါတဲင် လွေꩻသဲင်ခင်ဗာႏနေဒျာႏ နမ်းခုတ်ဖဲသွူ။ အဟာနဝ်နဝ် စဲ့ꩻတွမ်ႏ ပါတီကောင်စီသားနဝ် ထွိုင်သဲင်လတဝ်း ပင်ကလာတဲင် သဲင်ဗေင်ဗာႏဒျာႏ စောက်ကဆျာသွူ။ ပင်ကလာဒုံ စဲ့ꩻမန်းကထူ ကသောက်ဒါဒုံသား ပစ္စေတခရူ ကိစ္စတာႏ တပ်မ 55 သီသဲင် တပ်မမှူးနဝ် ဖွဲ့ဖေႏ စဲ့ꩻတရာရုံးလဲ့ ငမ်းစဲ့ꩻမငီငါထာ အမဲန်အတွိုင် ငမ်းတထွာတဝ်းတဲ့ ဖြဝ်ꩻခမ်းကောင်စီဥက္ကဋ္ဌ ဦးထွန်းမြင့်လော မင်းလင်ပါ ပါတီကောင်စီ လုပ်ငန်းသစ်ဟိုပုံꩻသား အွဉ်သဲင်လွဉ်နဝ်သွူ။ နဝ်တဲ့ ပါတီကောင်စီ လုပ်ငန်းသစ်ဟိုပုံꩻ ဥက္ကဋ္ဌဖုံနဝ် တလွေꩻခင်ဖူဖူတဝ်းတဖူ တတွိုႏဖူဖူတဝ်း အရပ်ယို လွေꩻဗာႏစွဉ် တွိုႏဗာႏစွဉ်နဝ်သွူ။ ကစဲ့ꩻဆေအမုနဝ် ညစွဉ် 5 နီꩻနဝ်သွူ။ စဲ့ꩻဆေဒုံသားဖုံ ထွိုင်ထွူနဝ် စဲ့ꩻဆေချက်ယို ပသာလင်ချာဗာႏယင်း တပ်မမှူးထျꩻ ဝေင်ꩻသီသဲင်ကိုသွူ။ စဲ့ꩻဆေထွူအမု ထွိုင်လမွူးနီꩻ 10 ရပ်နဝ် ခွန်ကုဝေ လင်ထေယင်း တပ်မမှူးတဲ့ တပ်မမှူးရိုဖေႏခွန်ကုဝေ အရှင်ဘုရားတို့ ရွာအမှုတွဲ ဖတ်ပြီးပြီ ပစ္စည်းတန်ဖိုး လေးပုံသုံးပုံ ပြန်ပေးမယ် အရှင်ဘုရား စိတ်အေးထား ပေးမယ့်ရက်ကို ဟိုပုံးကောင်စီကနေ အကြောင်းကြား အသိပေးမယ် နုဲင်းနဝ်သွူ။ နုဲင်းမွူးရဝ်တရူနဝ် တနာစနေ တနင်္ဂနွေနီꩻတဲင် ခွန်ကုဝေတပၢနင်တဝ်းတဲ့ လင်ခန်းဒျာႏပခုက္ကူ ရွဉ်ယောနဝ် ဖေႏဆာဒျာႏဒုံသားသွူ။ စံမွိုးခမ်းကရုဏာစေနဝ်လဲ့ လချာယင်းသွူ။ လခွိုင်းမုဲင်နဲကရိုနဝ် နေင်ႏပေါင်း 30 လွိုလဲန်တဲင် တောင်တဝ်းဒုံသွူ။ နဝ်တဲ့ စဲ့ꩻပွယ်ꩻအမော့အကျုံယိုအတွိုင် ခွန်ကုဝေမွိုးဗွေ စံမွိုးခမ်းနဝ် လက်ခံစဲ့ꩻတနျာ ရိုနဝ်တဲင် ဝင်ခါသီ ဝင်အွဉ်သီတဲ့ သီပေါသီပျင်ဗာႏခန်းဒျာႏထာနဝ်သွူ။ စဲ့ꩻအစွိုꩻယို အွဉ်ငါဗိုလ်မှူးနဝ်လဲ့ နီလာအတွင် မော့ဖျင်တွိုက်ပွယ်ꩻတဲင် ထဲ့သွုမ်ထိုခန်းဒျာႏနေနေတဲ့ ကျဉ်စာခရာသွူ။ ကမာဒါ စဲ့ꩻတရာပွယ်ꩻဒုံကိုနဝ် ဗိုလ်မှူးတပါတဝ်းဒုံ ဗိုလ်မှူးထဲ့သွုမ်ထိုလဲန်ဒျာႏနဝ်သွူ။ ခွန်ကုဝေ မိုင်းကောင်း။ ဗံဖေနာ ဗံဖေမဲမီဒီယာ ယမ်ထိုတသံဗာပိုခွနီနာအတာ ဗံဖေမဲ ဗံဖေနာနီတာ ဗံဖေနာ ဗံဖေမဲမီဒီယာ ယမ်ထိုတက်ဗာပိုခွနီနာအတာ ဖူဝေးမွိုးဖါသီး ကသေထုကသေသင်ဒါႏ သတင်ꩻထူꩻဖုံႏယို ဇွန်နီ နီသွံသီး အဝ်ႏဒင်ႏနယ်လွေꩻဖေႏဒျာႏနဝ်ꩻသွူ။ ကထွားဖေႏအာဒါႏ ပရိသတ်သီးဖုံႏ နီသွံသီး ခမ်းသားငဝ်းအနေ အထူꩻကေꩻဇူꩻတန်ငါႏသွူဩ။ မိဉ်ႏဖေႏအကြံအဉာဏ်ဖုံႏတရိုꩻတဝ်း သတင်ꩻဖုံႏတရိုꩻတဝ်း ဖေႏပသာနွောင်ꩻဒျာႏ ခမ်းသားငဝ်း Facebook page ကိုနဝ်ꩻသွူ။ ထွူတကာႏတဝ်း ဖေႏပသာနွောင်ꩻဒျာႏ khamsarvoice@gmail.com ကိုအကျောင်ꩻ ဖေႏသေလွေꩻဗာႏနုဲင်းနဝ်ꩻသွူဩ။ ကေꩻဇူꩻတန်ငါႏသွူဩ။ မဲယိုကခေဗာႏကရီခါခွေတွမ်နာ ဝင်ကတိကညတကျူစက်လိုယိုနီခမ်းချာ ဖေႏမဲဖေႏနာပိုဖုံႏတအုံတအာ ခမ်းကူခမ်းနာဟဝ်ကိုက်ခရာ သေထွာလိုတဝ်းခမ်းသားခွေတွမ်နာ။